我要再拿头塞了。出来，出来，出来，出，出。 ခဏ ခဏ ခဏ။ ဟမ် ယို ယို။ ဖုန်းတွေ ဟို။ ယို ယို။ ဆွေ။ အိုး မိုင်း မိုင်း။ အိုး။ ဖုန်းဒီ။ ဒီမှာ ထောင်းဆဲလေတဲ့။ တောင်ခုနဖာလျာနေကြတာ။